ໄປທ່ຽວໄທແລ້ວກໍຊື້ອັນໝາກແຄນຕາລູບ ກວ່າຈະຮອດ. ສະບາຍດີ ສະຫວັດດີຄ່ະ ມາພົບກັບຄົວລະດາສາວບໍ່ແກ້ວອີກແລ້ວເນາະ ມາພົບກັນໃນຊ່ອງຂອງຄູອໍລະດາ. ຕອນນີ້ພວກເຮົາຢູ່ທີ່ປະເທດໄທ ເອົາພາບບັນຍາກາດທີ່ຕອນທີ່ຄູອໍຢູ່ປະເທດໄທເນາະທຸກຄົນ ກຳລັງຈະກັບລາວ. ແຕ່ໃນຄລິບນີ້ເປັນຄລິບທີ່ຄູອໍກຳລັງຈະເດີນທາງກັບບ້ານນັ້ນເອງເນາະ ເຊິ່ງຕອນນີ້ຄູອໍກໍຢູ່ບ້ານແລ້ວເນາະ ມາພາກສຽງໃຫ້ທຸກຄົນໄດ້ເຫັນພາບບັນຍາກາດຕອນທີ່ຄູອໍກຳລັງກັບບ້ານວ່າ ມັນຈະຫຍຸ້ງສ່ຳໃດຫັ້ນນະ ມັນຈະລຳບາກ ຫຼືວ່າສະບາຍຫັ້ນນະເນາະ. ພໍດີຕອນຄູອໍກັບຫັ້ນນະ ຝົນຕົກແທ້ຕົກວ່າທຸກຄົນ ຄູອໍກໍປຽກ ແລ້ວກໍແວະໄປຊື້ເຄື່ອງຢູ່ໂລຕັສ ແລ້ວກໍມາ. ອັນນີ້ຈະເປັນລົດເມສົ່ງຄົນຈາກຝັ່ງໄທໄປຝັ່ງລາວເນາະ ນີ້ ຊຽງລາຍ ບໍ່ແກ້ວເນາະທຸກຄົນ. ຕອນນີ້ກໍອອກເດີນທາງແລ້ວນີ້ ຝົນຕົກແທ້ຕົກວ່າທຸກຄົນ. ພີ່ໆ ພໍ່ແມ່ພີ່ນ້ອງເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກຄູອໍແດ່ເດີເນາະ. ຝົນຕົກບໍ່ເນາະ ຢູ່ບ້ານຝົນຕົກບໍ່ ຫຼືວ່າອາກາດເປັນແນວໃດ ຢ່າລືມຄອມເມັນບອກກັນແດ່ເດີເນາະ. ພາດ ຝົນຕົກແທ້ຕົກວ່າ ເບິ່ງລົດ ອັນ ລົດບັນທຸກເຄື່ອງເນາະທຸກຄົນ ລົດບັນທຸກເຄື່ອງ ຈົນວ່າຕິດ. ນີ້ຄູອໍກໍໂຫບຂອງໂຫບເຄື່ອງຈາກປະເທດໄທ ເອົາໄປຕ້ອນຫຼານໆເນາະ ເອົາໄປຕ້ອນນ້ອງ ຕ້ອນພໍ່ ຕ້ອນແມ່ເນາະ ທີ່ໄດ້ມາຈາກປະເທດໄທ. ຄູອໍຊື້ໝາກແຄນຕາລູບ ແຕ່ວ່າຄູອໍເອົາແຕ່ແກ່ນມັນມາ ຖ້າເບິ່ງນຳກັນເນາະທຸກຄົນ ຕິດຕາມໄປນຳກັນວ່າຄູອໍຈະເອົາແກ່ນໄປເຮັດຫຍັງ ເອົາໄປໃຫ້ແມ່ປູກຢູ່ບ້ານເຮົາ ເບິ່ງວ່າຊິເປັນແນວໃດຫັ້ນນະ. ນີ້ລົດກໍຕິດແທ້ຕິດວ່າ ປາດ ທຸກຄົນ. ແນວໃດກໍຝາກກົດຕິດຕາມຊ່ອງສຳຮອງຂອງຄູອໍແດ່ເດີເນາະ ຊ່ອງຄູອໍລະດາສາວບໍ່ແກ້ວເປັນພາສາໄທ ແລ້ວກະບ້ານຟ້າເນາະ ກໍບ້ານຟ້າກັບຄູອໍລະດາສາວບໍ່ແກ້ວເນາະ ບ້ານຟ້າກໍຄືເຟສນັ້ນເອງເນາະທຸກຄົນ. ເດີນທາງກັບປະເທດລາວແລ້ວເດີນີ້. ອັນນີ້ເປັນຄລິບທີ່ຄູອໍເດີນທາງກັບມາຈາກປະເທດໄທເນາະ ນີ້ ທຸງຊາດໄທສະບັດຢ່າງສວຍງາມ ແຕ່ວ່າຝົນຕົກເນາະທຸກຄົນ ມື້ນີ້ຝົນຕົກ. ນີ້ເປັນແມ່ນ້ຳຂອງເນາະ ຫຼືວ່າແມ່ນ້ຳໂຂງນັ້ນເອງ ແມ່ນ້ຳຂອງ. ນີ້ ທາງໜ້າຈະເປັນປະເທດລາວ ຮອດຊາຍແດນປະເທດລາວແລ້ວທຸກຄົນ. ໂອ້ ຄິດຮອດປະເທດໄທ ຫວັງວ່າຈະໄດ້ໄປປະເທດໄທອີກເນາະ. ໃນຄລິບນີ້ຄູອໍຈະພາທຸກຄົນໄປທ່ຽວຊົມພາບບັນຍາກາດຢູ່ເມືອງຫ້ວຍຊາຍເນາະ ທີ່ຕິດກັບອຳເພີຊຽງຂອງນັ້ນເອງເນາະທຸກຄົນ. ຕອນນີ້ຄູອໍກໍມາຮອດຝັ່ງລາວແລ້ວເດີເນາະ ມາຢືນຖ້ານ້ອງຊາຍມາຮັບ. ນ້ອງຊາຍຄູອໍຈະມາແຕ່ບ້ານເນາະ ມາຮັບຄູອໍກ່ອນຈະມາຮອດ. ໂອ້ຍ ບໍ່ແມ່ນງ່າຍທຸກຄົນ. ຄູອໍກໍມາຖ້ານ້ອງຊາຍ ນ້ອງຊາຍມາຮອດແລ້ວກະຊິມາຕ່າງເອົາເຄື່ອງຄູອໍໄປໄວ້ຢູ່ຫໍພັກໂຮງຮຽນເນາະ ເພາະວ່າເຄື່ອງຫຼາຍໂພດ ຄູອໍຊື້ເຄື່ອງກັບບ້ານ ເປັນກະເປົາສີລຸ້ງເລີຍ ກະເປົາໃຫຍ່ໆ ຊື້ເຄື່ອງໄປຕ້ອນຫຼານ ຕ້ອນພໍ່ຕ້ອນແມ່ຫັ້ນນະ ປາດ ຕ້ອນນ້ອງຕ້ອນນຸ່ງ ຕ້ອນນ້ອງສະໃພ້ອີກ. ມື້ນີ້ເພິ່ນມີນ້ອງສະໃພ້ແລ້ວເນາະ ນ້ອງຊາຍກັບໄປກ່ອນ ແລ້ວກໍມາຮັບເອົາຄູອໍ. ທີ່ຈິງກໍມີລົດໂດຍສານເນາະ ລົດແທັກຊີທີ່ຈອດຕາມນີ້ນະທຸກຄົນ. ຄູອໍກໍບໍ່ຂຶ້ນ ເພາະວ່າມັນແພງສຳລັບຄູອໍເນາະ ໄປໜ້ອຍດຽວເປັນ 300-400 ຕ່ຳສຸດກໍ 200 ສົ່ງ ຮັບເຄື່ອງ ສົ່ງເຄື່ອງແລ້ວມາໄວ້ຫໍພັກ ແລ້ວກໍພາກັນມາກິນເຂົ້າຊອຍເນາະທຸກຄົນ ເຂົ້າຊອຍລາວ. ອັນນີ້ເຄື່ອງປຸງ ເຂົ້າຊອຍຢູ່ບ້ານຄູອໍນະ ເຄື່ອງປຸງຫຼາຍໆທຸກຄົນ. ພຸ້ນຈະເປັນຝັ່ງໄທເດີ ພຸ້ນເຫັນບໍ່? ຝັ່ງໄທ ອັນນີ້ຈະເປັນພະພຸດທະຮູບຝັ່ງໄທເດີທຸກຄົນ. ຄູອໍເຄີຍໄປທ່ຽວຢູ່ຊຽງຂອງ ແລ້ວກໍຖ່າຍພະພຸດທະຮູບອັນນີ້ໃກ້ໆໃຫ້ທຸກຄົນໄດ້ເບິ່ງແລ້ວເທື່ອໜຶ່ງເນາະ. ພາບບັນຍາກາດງາມໆ ພີ່ນ້ອງຝັ່ງໄທວ່າ ຢາກເຫັນພາບບັນຍາກາດທຳມະຊາດຢູ່ປະເທດລາວ ມີທຳມະຊາດງາມ ທຳມະຊາດຢູ່ຝັ່ງຊຽງຂອງ ຊຽງລາຍ ຊຽງໃໝ່ກໍຍັງງາມຄືເກົ່າເດີທຸກຄົນ. ຄູອໍເຄີຍໄປທ່ຽວມາທົ່ວໝົດແລ້ວ ເຖິງຈະແບບບໍ່ໄດ້ທົ່ວ ແຕ່ກໍເກືອບທົ່ວເນາະ ທຸກຈັງຫວັດຢູ່ຊຽງໃໝ່ກັບຊຽງລາຍຫັ້ນນະທຸກຄົນ. ພາບບັນຍາກາດທຳມະຊາດເນາະ ຢູ່ຈັງຫວັດຊຽງລາຍກັບຊຽງໃໝ່ກໍຍັງງາມ ງາມຄືເກົ່າເນາະທຸກຄົນ. ມີຕົ້ນໄມ້ໃຫຍ່ ສະຖານທີ່ທ່ອງທ່ຽວກະງາມ ຄ້າຍໆກັບປະເທດລາວເຮົານີ້ແຫຼະເນາະ ທີ່ວ່າຍັງອະນຸລັກໄວ້ຫັ້ນນະ ທຳມະຊາດ. ແຕ່ວ່າຖະໜົນຫົນທາງຝັ່ງ ຍອມຮັບວ່າຖະໜົນຫົນທາງທາງຝັ່ງໄທຈະດີກວ່າຫຼາຍພັນເທົ່າເລີຍແຫຼະເນາະ. ນີ້ຄູກໍມາແວະຊື້ເຄື່ອງຢູ່ຕະຫຼາດເນາະທຸກຄົນ ຈະກັບບ້ານ. ຄູກໍຢູ່ຫໍພັກຄົນດຽວບໍ່ໄດ້. ນ້ອງຊາຍນຸ່ງເສື້ອນີ້ ເປັນເສື້ອທີ່ວ່າເພິ່ນຮຽນເນາະ ຮຽນໄຟຟ້າ ເປັນເສື້ອການໄຟຟ້າ. ຢາກໃຫ້ນ້ອງຊາຍໄປເຮັດວຽກຢູ່ປະເທດໄທ. ຜູ້ໃດພໍມີວຽກເນາະ ແນະນຳຄູອໍແດ່ເນາະ ຢາກໃຫ້ນ້ອງຊາຍກັບນ້ອງສະໃພ້ໄປເຮັດວຽກຢູ່ປະເທດໄທ. ນ້ອງຊາຍຮຽນຈົບການໄຟຟ້າກັບພາສາຈີນເນາະທຸກຄົນ. ຄູອໍສົ່ງນ້ອງຊາຍຮຽນສອງໂຮງຮຽນ ສອງສາຍເນາະ ຄືສາຍໄຟຟ້າກັບພາສາຈີນເນາະ. ຖາມວ່າຢູ່ປະເທດລາວມີບໍ່ວຽກໃຫ້ເຮັດ? ກະມີເນາະທຸກຄົນ ມີ ແຕ່ວ່າຕ້ອງແຂ່ງຂັນກັນ ຕ້ອງຍາດກັນຫັ້ນນະ. ແຕ່ຖ້າວ່າຖາມເຖິງເງິນເດືອນ ກະເງິນເດືອນຝັ່ງປະເທດໄທກະຈະດີກວ່າຫັ້ນນະເນາະທຸກຄົນ. ນີ້ກໍຈະເປັນຕະຫຼາດ ຕະຫຼາດສີດອນໝີ່ ມີຫຼາຍໂຊນໃຫ້ເຮົາເລືອກຊື້ເນາະທຸກຄົນ. ມັນຈະມີເປັນໂຊນຂາຍເຄື່ອງຍ່ອຍ ຂາຍເຄື່ອງແຫ້ງ ຂາຍອາຫານເນາະ ຂາຍເຄື່ອງ ແລ້ວກໍຂາຍຄຳ ແລ້ວກໍຫຼາຍໆຢ່າງເນາະ. ຂາຍອັນປະເພດນ້ຳ ນ້ຳປັ່ນ ນ້ຳຫຍັງ ຈະມີເປັນໂຊນເປັນໂຊນເນາະ. ບອກໄດ້ເລີຍວ່າຕະຫຼາດນີ້ໃຫຍ່ແຮງທຸກຄົນ ແລ້ວກະສະດວກສະບາຍເນາະ. ພີ່ນ້ອງຝັ່ງໄທເວລາມາທ່ຽວ ເຂົາເຈົ້າມັກມາທ່ຽວຕະຫຼາດນີ້ຫຼາຍທີ່ສຸດເນາະ ເພາະມັນສະດວກສະບາຍ ບ່ອນຈອດລົດກະຟຣີ ແລ້ວກະກວ້າງຂວາງ ໃຫ້ຈອດຟຣີ ແລ້ວກໍສະດວກສະບາຍຫັ້ນນະທຸກຄົນ. ອາຫານທ້ອງຖິ່ນ ອາຫານປ່າ ອາຫານປະເທດໄທມີໝົດເນາະ ອາຫານທະເລເນາະ ມີໝົດ ມີຄົບໝົດຢູ່ຕະຫຼາດນີ້. ຕະຫຼາດໃນຫ້ວຍຊາຍນີ້ ຄູອໍມັກຕະຫຼາດນີ້ເນາະ ເພາະວ່າມີຄົບ ຮ້ານຂາຍຄຳກໍມີ ຮ້ານເຄື່ອງສຳອາງຫຍັງທຸກຢ່າງມີຄົບ ແລ້ວກໍມີບ່ອນຈອດລົດ ບ່ອນຈອດລົດສະດວກສະບາຍ ແລ້ວກໍທາງເຂົ້າທາງອອກ ເພິ່ນຈະແຍກທາງເຂົ້າທາງອອກຫັ້ນນະ. ນີ້ ຕະຫຼາດໃຫຍ່ບໍ່ໃຫຍ່ ເບິ່ງແຕ່ເຈົ້າຂອງເຮືອນນີ້ ເບິ່ງອັນເຈົ້າຂອງຕະຫຼາດນີ້ ເຮືອນສ່ຳກັບພະລາຊະວັງເນາະ ເຮືອນຫຼັງບັກໃຫຍ່ທຸກຄົນ. ແຕ່ເຮືອນແບບນີ້ຢູ່ຫ້ວຍຊາຍກໍເພາະວ່າມີຫຼາຍ ຫຼາຍຫຼັງຢູ່ ຄູອໍເຫັນເນາະ ຢູ່ຈັງຫວັດບໍ່ແກ້ວກໍມີຫຼາຍຫຼັງ. ເພິ່ນມັກເຮືອນສະໄຕນີ້ນະທຸກຄົນ ຄົນບໍ່ແກ້ວເນາະ. ຖາມວ່າຄູອໍມັກບໍ່? ມັກເນາະ ແຕ່ວ່າດ້ວຍກຳລັງ ແລະ ກຳລັງເນາະ ທີ່ວ່າຈະເຮັດສ້າງເຮືອນແບບນີ້ຄືບໍ່ມີດອກທຸກຄົນເນາະ ແຕ່ບໍ່ຮູ້ໃນອະນາຄົດ ເພາະວ່າເຮືອນຫຼັງໃຫຍ່ໂພດເນາະ ຖ້າຢູ່ຕ້ອງຈ້າງແມ່ບ້ານຄອຍທຳຄວາມສະອາດພຸ້ນແຫຼະເນາະ ເພາະວ່າມັນໃຫຍ່ໂພດ ໃຫຍ່ແລ້ວກໍຫຼາຍຊັ້ນອີກຫັ້ນນະ. ອັນນີ້ຈະເປັນທາງກັບບ້ານ ແຕ່ວ່າຍັງຢູ່ໃນເມືອງຢູ່ທຸກຄົນເນາະ ຢູ່ໃນເມືອງ ແຕ່ເມື່ອກ່ອນນີ້ຈະເປັນເຂດຊານເມືອງ ເຂົາສ້າງໃໝ່ເນາະ ທາງຝັ່ງນີ້. ທາງໃນເມືອງແທ້ໆ ຈະຕິດຝັ່ງໄທເນາະ. ອັນນີ້ຈະເປັນທາງທີ່ກັບບ້ານຄູອໍ ແລ້ວກໍເປັນທາງເດີນທາງໄປຕ່າງຈັງຫວັດຫັ້ນນະ ໄປຫຼວງນ້ຳທາກໍໄປທາງນີ້ ໄປປະເທດຈີນກໍໄປທາງນີ້ເນາະທຸກຄົນ. ຖ້າເດີນທາງໂດຍລົດ ອັນນີ້ຕະຫຼາດຈີນ ເຮົາຈະພາແວະຕະຫຼາດຈີນກ່ອນ ຕະຫຼາດສາກົນເພິ່ນວ່າ ຕະຫຼາດຈີນລ້ວນໆເລີຍ ມີແຕ່ຄົນຈີນເນາະ ມີແຕ່ເຈົ້າຂອງ ມີແຕ່ຄົນຈີນໝົດເນາະທີ່ຂາຍ. ແຕ່ວ່າພະນັກງານຂາຍນີ້ກໍມີທັງຄົນຈີນຄົນລາວເນາະ ພະນັກງານຂາຍມີທັງຄົນຈີນຄົນລາວ ເຂົາກຳລັງຂະຫຍາຍອີກໃຫ້ເຕັມທຸກຄົນ. ໂອ້ ບອກໄດ້ເລີຍວ່າຕະຫຼາດນີ້ກໍສະດວກສະບາຍ ສ່ວນຫຼາຍກໍຈະເປັນເຄື່ອງມາຈາກປະເທດຈີນ ບໍ່ແມ່ນສ່ວນຫຼາຍເນາະ ທຸກຢ່າງມາຈາກປະເທດຈີນເນາະ ບໍ່ມີມາຈາກປະເທດໄທກັບປະເທດລາວເນາະ. ເຄື່ອງຢູ່ນີ້ຈະເປັນຂອງຈີນໝົດເນາະ ເພາະວ່າມາມ່າ ໝີ່ໄວໆ ຂະໜົມເນາະ ເຄື່ອງໃຊ້ ລົດລາງເນາະ ເຄື່ອງຈັກ ມາແຕ່ຈາກປະເທດຈີນໝົດ. ເຈົ້າຂອງຮ້ານ ເຈົ້າຂອງອາຄານກໍແມ່ນແຕ່ຂອງຈີນໝົດ ຕ່າງແຕ່ວ່າຄົນຂາຍເນາະ ພະນັກງານຂາຍ ມີຄົນຈີນແດ່ ບາງຄົນກໍເປັນຄົນຈີນ ແຕ່ກໍມີສ່ວນໜ້ອຍເນາະ ຫຼາຍກໍຍັງແມ່ນຄົນຈີນໝົດຫັ້ນນະທຸກຄົນ. ພາທຸກຄົນມາແວະຊົມ ແວະຊົມຕະຫຼາດຈີນ. ຕະຫຼາດຈະມີສອງຊັ້ນເນາະ ອາຄານເພິ່ນຈະມີສອງຊັ້ນ ຊັ້ນເທິງ ແລະ ຊັ້ນລຸ່ມ. ທີ່ຄູອໍຖ່າຍຊີວິດການເປັນຢູ່ຂອງບ້ານຄູອໍເນາະ ໃນເມືອງ ແລະ ເຂດຊານເມືອງ ເຂດຊົນນະບົດຊີ້ນະ. ບາງຄົນກໍຈະວ່າເປັນ AI ມັນບໍ່ແມ່ນເນາະທຸກຄົນ ມັນເລື່ອງຈິງ ຄູອໍພາກສຽງຈິງ. ແຕ່ວ່າຖ້າບາງຄລິບມັນຍາວ ຄູອໍກໍເລີຍແບບວິວສຽງໃຫ້ມັນໄວຫັ້ນນະທຸກຄົນ ມັນກໍເລີຍບໍ່ຄ່ອຍຈະຄືສຽງຄູອໍນະ ເພາະວ່າສຽງມັນອາດຈະໄວ. ແລ້ວມີຄອມເມັນວ່າເປັນ AI ມັນບໍ່ແມ່ນ AI ເນາະ ແມ່ນເລື່ອງຈິງເນາະ. ອັນນີ້ຍັງແມ່ນຖະໜົນຫົນທາງໃນເມືອງ ອັນນີ້ທາງມັນຈະມີສອງເລນເນາະ ທາງໄປແລ້ວກໍທາງກັບ. ຄູອໍຄິດວ່າພີ່ນ້ອງຊາວໄທໜ້າຈະໄດ້ມາເນາະ ມາທ່ຽວເມືອງຫ້ວຍຊາຍ ແຂວງບໍ່ແກ້ວ. ຄູອໍກໍເຫັນຫຼາຍໆຄົນຢູ່ ແຕ່ວ່າບາງຄົນກໍອາດຈະຍັງບໍ່ເຄີຍມາເຫັນ ບໍ່ເຄີຍມາທ່ຽວຊີ້ນະ. ຖ້າວ່າຢາກມາທ່ຽວເນາະ ກໍຍິນດີຕ້ອນຮັບ. ຕອນແລງມາເນາະ ລະຫວ່າງສອງຝັ່ງໂຂງລາວໄທ ພີ່ນ້ອງຊາວໄທເພິ່ນກໍມາທ່ຽວຕະຫຼາດຝັ່ງລາວ ຄົນລາວກໍໄປທ່ຽວຕະຫຼາດຝັ່ງໄທຫັ້ນນະ ຄືແຕ່ບ້ານດຽວກັນນະທຸກຄົນ. ອັນນີ້ຈະເປັນແກ້ວຫຼັກເມືອງເນາະ ພວກເຮົາສາມາດເຂົ້າໄປໃນນີ້ ໄປກາບໄຫວ້ຂໍພອນໄດ້ເນາະທຸກຄົນ. ຈະເປັນສະຖານທີ່ສັກສິດຂອງແຂວງບໍ່ແກ້ວເນາະ. ແຕ່ຄູອໍຍັງບໍ່ເຄີຍເຂົ້າໄປໃນຫັ້ນຈັກເທື່ອ ຄິດວ່າມື້ໃດມື້ໜຶ່ງຄູອໍຈະເຂົ້າໄປກາບໄຫວ້ເນາະ. ມາຢູ່ໃນເມືອງ 2-3 ປີ ບໍ່ເຄີຍເຂົ້າໄປໃນອັນຫໍແກ້ວຫຼັກເມືອງຈັກເທື່ອ ເຄີຍເຫັນແຕ່ຜູ້ອື່ນເຂົ້າໄປເນາະ ຄູອໍບໍ່ເຄີຍເຫັນ ບໍ່ເຄີຍເຂົ້າໄປຈັກເທື່ອ ເຫັນແຕ່ຢູ່ນອກ. ໄດ້ຍິນຜູ້ເຖົ້າຜູ້ແກ່ເພິ່ນວ່າໄປຂໍພອນແລ້ວຈະເຫັນຜົນວ່າຊັ້ນ. ຄູອໍກໍບໍ່ເຄີຍເຂົ້າໄປຈັກເທື່ອ. ນີ້ທາງ ຂະໜາດທາງໃນເມືອງອັນນີ້ ມັນເປັນຫຼຸມເປັນບໍ່. ມາຮອດເຮືອນແລ້ວ ຄູອໍຕັດພາບມາຮອດເຮືອນເນາະ ບໍ່ໄດ້ເຫັນຖະໜົນຫົນທາງ ເພາະວ່າລຳບາກໂພດ ຈັບເຄື່ອງຈັບຂອງແດ່ ແລ້ວຄູອໍກໍເລີຍບໍ່ໄດ້ຖ່າຍເນາະ. ມາຕັດພາບມາເບິ່ງການໃຊ້ຊີວິດຢູ່ບ້ານຄູອໍ. ພໍດີແມ່ຄູອໍເກັບໝາກເຜັດ ນ້ອງຊາຍຄູອໍເກັບໝາກເຜັດເນາະ ນ້ອງຊາຍຜູ້ທີໜຶ່ງເນາະ ໄປເກັບໝາກເຜັດຢູ່ສວນ ແລ້ວກໍອີ່ແມ່ພາແຍກເອົາອັນແດງເນາະ ອັນສຸກນີ້ມາຕາກເນາະ ມາຍ່າງໄຟແບບນີ້ທຸກຄົນ. ໝູລົມຄວັນ ພວກເຮົາກໍຈະເຮັດແບບນີ້ເນາະທຸກຄົນ ເອົາຊີ້ນໝູມາ ຮ້ອຍໄວ້ຫັ້ນນະ. ຖ້າວ່າມີຊີ້ນໝູ ຄູອໍຊື້ຊີ້ນໝູຢູ່ ແຕ່ວ່າຍັງບໍ່ໄດ້ເອົາມາຕາກລົມຄວັນ. ອັນນີ້ລິງລິງ ແລ້ວກໍນ້ອງຊາຍ ອັນນີ້ນ້ອງຊາຍຜູ້ທີໜຶ່ງ ນ້ອງຊາຍຜູ້ທີ່ມາຮັບຄູອໍເປັນຜູ້ທີສາມເນາະ. ນ້ອງຊາຍຜູ້ທີສອງຢູ່ບ່ອນເຮັດວຽກເນາະ ເພິ່ນໄປເຮັດວຽກ. ນີ້ເຮົາມາແຍກໝາກເຜັດ ອັນນີ້ພີ່ນ້ອງຝັ່ງໄທເຂົາເອີ້ນວ່າໝາກເຜັດຫຍັງເນາະ. ຖ້າວ່າມີການແຍກ ອັນນີ້ແຍກແລ້ວແລ້ວເນາະທຸກຄົນ. ໝາກເຜັດອັນນີ້ເຜັດແທ້ເຜັດວ່າທຸກຄົນ ແຊບ. ແຕ່ເວລາເຮົາໄປຕາກແຫ້ງ ມັນກໍບໍ່ຄ່ອຍຈະງາມປານໃດຫັ້ນນະທຸກຄົນ. ມັນກະງາມຫັ້ນແຫຼະ ແຕ່ວ່າມັນຈະແບບສັ້ນຫັ້ນນະເນາະ ມັນບໍ່ຍາວຄືໝາກເຜັດແຫ້ງປະເທດໄທເນາະ ຈະຍາວ ແບບຮູບຮ່າງຍາວກວ່າເນາະ. ໂຕນີ້ສັ້ນນີ້ ຕາກແຫ້ງແລ້ວມັນຈະເປັນແບບນີ້ນະທຸກຄົນ. ມັນກະງາມຢູ່ ແຕ່ວ່າມັນຈະເປັນແບບປະມານນີ້ນະ. ຖ້າວ່າງາມ ງາມແທ້ກະບໍ່ຄ່ອຍຈະປານໃດເນາະ. ມາຊ່ວຍອີ່ແມ່ແຍກໝາກເຜັດທຸກຄົນ. ອັນນີ້ຈະເປັນວິຖີຊີວິດຢູ່ບ້ານຄູອໍ. ຄູອໍຮຽນຈົບໄດ້ເນາະ ສະໄໝແຕ່ກີ້ຄູອໍກະເຮັດສວນ ປູກໝາກເຜັດ ໝາກເຂືອ ຜັກກາດນີ້ເລາະຂາຍຕາມບ້ານຫັ້ນແຫຼະທຸກຄົນ. ການໃຊ້ຊີວິດຂອງຄູອໍ ກ່ອນຈະໄດ້ມາເປັນຄູອໍໃນທຸກມື້ນີ້ບໍ່ແມ່ນງ່າຍເລີຍທຸກຄົນເນາະ. ນີ້ແຫຼະ ຄວາມຈົນມັນໜ້າກົວທຸກຄົນ ຕ້ອງໄດ້ສູ້ຊີວິດ ແຕ່ຕ້ອງເຮັດໃນທາງທີ່ຖືກເນາະ ເຮັດວຽກສຸດຈະລິດຫັ້ນນະເນາະ ບໍ່ໄດ້ບຽດບຽນຜູ້ອື່ນ. ອັນນີ້ກໍຄືອີ່ແມ່ຄູອໍນັ້ນເອງເນາະ ເພິ່ນກໍແຍກແຫ້ງ ຕາກແຫ້ງແລ້ວກໍເອົາມາໄວ້ແບບໃນກະສອບແບບນັ້ນທຸກຄົນ. ທາງຝັ່ງລາວເອີ້ນວ່າເປົ້າ. ນີ້ຄວັນຕວຍໆ ທຸກຄົນ ແຕ່ງກິນກໍຢູ່ນີ້ ໜຶ້ງເຂົ້າກໍຢູ່ນີ້. ອັນນີ້ແກ່ນໝາກແຄນຕາລູບ ໄປປະເທດໄທແລ້ວຊື້ແຄນຕາລູບປາດກິນ ແລ້ວກໍເອົາແກ່ນມາໄວ້ໃຫ້ອີ່ແມ່ປູກ ເບິ່ງປູກວ່າມັນຊິອອກບໍ່ຫັ້ນນະ. ເມື່ອກ່ອນບໍ່ເຄີຍກິນໝາກແຄນຕາລູບ ແລ້ວກໍບໍ່ຮູ້ວ່າໝາກແຄນຕາລູບແມ່ນຫຍັງ. ພໍໄດ້ມາປະເທດໄທນີ້ແຫຼະ ໝາກຫຍັງກໍຮູ້ເນາະ ພໍໄດ້ກິນນີ້ຕິດໃຈ ເພາະວ່າມີແກ່ນກໍເອົາກັບມາ ເອົາກັບມາບ້ານມາປູກຫັ້ນນະທຸກຄົນ. ໂອ້ ດຽວຈະໃຫ້ແມ່ໄປປູກເບິ່ງວ່າມັນຊິອອກບໍ່. ແມ່ກໍກຽມໄປສວນແລ້ວຈະເອົາໄປປູກ. ຖະໜົນຫົນທາງທີ່ອີ່ແມ່ໄປ ຄູອໍລົງຄລິບແລ້ວເນາະ ຖະໜົນຫົນທາງ ມີຄົນມາຄອມເມັນວ່າ ບໍ່ແມ່ນຂອງແທ້ ມັນ AI ວ່າຊັ້ນ. ຕົວຈິງເດີ ອັນນີ້ຖະໜົນຈິງ ພາບຈິງ. ຄູອໍກະເດີນທາງມາສົ່ງຫຼານເນາະ ກັບນ້ອງຊາຍ. ຝາກທຸກຄົນກົດຕິດຕາມເປັນກຳລັງໃຈໃຫ້ຄູອໍແດ່ເດີເນາະ. ດຽວຄູອໍຈະກັບໄປປະເທດໄທອີກເນາະ. ຝາກກົດຕິດຕາມຄລິບຕໍ່ໄປ. ຄລິບນີ້ກໍຈະປະມານນີ້. ພົບກັນຄລິບໜ້າ. ສະບາຍດີ.